Watch out! Excellent work. Fall back to safe zone. Watch out! Help! Watch out! Watch out! တူဝ်ဝိင်ႈ မီးတူဝ်ဝိင်ႈ။ Watch out! ၼႆႉ ပဵၼ်ပၵ်ႉဢၼ်လႂ်ဝႃႈၼႆႉ ၼႃႈၸေႃးပၵ်ႉၼႆႉ မူတ်းလႄႈ။ ၸဵပ်ၼၵ်း။ Watch out! ลงไปช่วย ၸဵပ်ၼၵ်း။ Watch out! ၸဵပ်လူၺ်ႈ။ ၼႆႉၶႃႈ။ Watch out! ၶဝ်ႈမႃးတၢင်းၼႂ်း ၶဝ်ႈမႃးတၢင်းၼႂ်း ပီႈၵူၼ်း မၼ်းၸၢင်ႈၼႃႇ မၼ်းၸၢင်ႈၼႃႇ ၼွင်ႉ ယိင်းၼႆႉ။ Watch out! မၼ်းယူႇတၢင်းၼွၵ်ႈ ယူႇတၢင်းၼွၵ်ႈ ၶၢင်ႈၼွၵ်ႈ။ Thank you. ၸဵပ်ၼႃႇ မၼ်းၸဵပ်ၼႃႇ။ ဢူဝ်းႁူဝ်း တူင်ႇၼႆႉ တူင်ႇၼႆႉ။ Watch out! မၼ်းၸဵပ်ၼႃႇယဝ်ႉ။ Help! Watch out! မၼ်းတီႈၽေႃးလီ။ ဢူဝ်းႁူဝ်း။ Help! Help! Watch out!